በስመ አብ ወወልድ ወመንፈስ ቅዱስ አሐዱ አምላክ። ድርሳነ መድኃኔ ዓለም ዘይትነበብ በዕለተ ቀዳሚት። ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። ምንባብ ዘቀዳሚት። ንነግርኬ ዜናሁ ለክርስቶስ ናሁ ጸለዎ መድኃኒነ ትእምርተ መስቀል አርአያሁ ለእግዚአብሔር ዘከመ ሀሎ ምስለ እግዚአብሔር እምቅድመ ግብር። ትእምርተ መስቀል ክቡር እምቅድመ ኵሉ ግብር። ትእምርተ መስቀል አርአያሁ ለእግዚአብሔር ወውእቱ አምሳል ለሐኮ ለአዳም ወለመላእክትኒ ቦሙ ዘትእምርተ መስቀል ቀጸላ ወቦሙ አስኬማ ዘኅብረ መብረቅ ወቦሙ በት በአምሳለ መስቀል ወይከድኑ ገጻቲሆሙ በአርአያ ትእምርተ መስቀል በከመ ረቡዕ ማእዝኒሆሙ ለመስቀል ከማሁ ረቡዕ ገበዋቲሁ ለመንበር። ዝንቱ መስቀል ዕፀ መዓዛ ዘሄኖስ ወዕፀ ድርስ ዘአብርሃም ወዕፀ ሳቤጥ ዘይስሐቅ ወዕፀ ልምዕ ዘያዕቆብ። ዝንቱ መስቀል በትረ ሃይማኖት ዘሙሴ ወትእምርተ ጽላሎት ወአስተኃሊፎ መዝራዕት ላዕለ ርእሰ ኤፍሬም ወምናሴ። ዝንቱ መስቀል ዘቃሰመ ከርካ ዘኤርምያስ ወዝክሩ ስሞ ዘኢሳይያስ። ዝንቱ መስቀል ዕፀ ኮል ዘመልዕልተ ሰሎሞን። እስመ ትቤ እምኀበ ኮል አንሣእኩከ በህየ ሐመት ብከ እምከ ወላዲትከ ብዙኀ ተናገረት ዛቲ መርዓት በእንተ መርዓዊሃ። ወበእንተ መስቀል ትቤ ታሕተ ጽላሎቱ ፈተውኩ ወነበርኩ እንተ ሥጋሁ ትቤ ወፍሬሁኒ ጥዑም ለጕርዔየ። ወበእንተ ማየ ጎሁ ትቤ አቍረ ማይ ልምዕ ዘወልድ እኁየ ሊተ። ወበእንተ ጸለባሁ ትብል እስመ በእንቲአሁ እረክብ ሰላመ ትቤሎ ቤተ ክርስቲያን ለመርዓዊሃ መድኅን። ምንትኑ ዘተነበየ ሙሴ አመ ባረኮ ያዕቆብ ለዮሴፍ እንዘ ይብል በኵረ ላህምኑ አቅርንቲሁ ይወግኦሙ ለአሕዛብ ነያ ጣዕዋ ላህም ወይእቲ እግዝእትነ ወመድኃኒትነ ማርያም ድንግል ወኵሉ ምንዳቤ መድኃኒነ ዝኬ ውእቱ ዘተበኵረ እምድንግልናሃ ወፍካሬሆሙ ለአቅርንቲሁ ዝንቱ ውእቱ ጸለባሁ ክልኤቱ አቅርንት አሐዱ ጕንድ ዘጾሮ ስምዖን ናዝራዊ ወአሐዱ ጕንድ ዘጾሮ ስምዖን ቀሮናዊ አብ አሐዱ ጕንደ መስቀል በምቋሙ አሐዱ ጕንደ መስቀል መስተጋህዶሙ። ነዋ መድኃኒነ በኵረ ላህም ዘአርአደ በግዐ ሰማይ ጸዓዳ በከመ ወረደ እንዘ ይጸውሮ ዕፀ ሳቤጥ ወከማሁ ክርስቶስ ሖረ እንዘ ይጸውር መስቀሎ። ዝንቱ መስቀል አሰሩ ለመድኃኒነ በውስተ ፍኖት ዘኀደገ ለቅዱሳን ፍኖት ብሂል ወንጌል ቅዱስ። ዝንቱ መስቀል ሰደዶሙ ለአጋንንት ወዘረዎሙ ለሰይጣናት በከመ ትቤ ኦሪት እፎ ያነትዎሙ አሐዱ ለ1000 ትውልድ ወክልኤቱ ይሰድዎሙ ለ1000 አሐዱ ብሂል ዝንቱ ውእቱ መስቀል ወክልኤ እሉ እሙንቱ ሥጋሁ ወደሙ ለመድኃኒነ። ዝንቱ መስቀል ዛኅኑ ለባሕር ወመርሶ ለአሕማር። ዝንቱ መስቀል ዘቀራንዮ ለኅብስተ ቍርባን ዘፈረየ። ዝንቱ መስቀል ማየ ጎሁ ዘሰቀዮ ወደመ ገቦሁ ዘአርወዮ። ዝንቱ መስቀል ዘጸወንነ ወኃይልነ ወትእምርተ መድኃኒትነ ወስምዐ ግዕዛንነ። ዝንቱ መስቀል ክቡር ከመ እግዚአብሔር ወልዑል ከመ ማርያም ድንግል ዘኢይትፈለጥ ወዘኢይትሌለይ ከመ አብ ወወልድ ወመንፈስ ቅዱስ ዕሩይ ሥላሴሆሙ ወከማሁ መድኃኒነ ምስለ እሙ ወመስቀለ ዕሩያን ሥላሴሆሙ። ከመዝ ነአምን ወናመልክ ወከመዝ ንዜኑ ወንሴብሕ። ከመዝ ዘየአምን ይድኅን ወከመዝ ዘኢየአምን ይደየን። ጸሎቱ ሣህሉ ወምሕረቱ ለመድኃኔ ዓለም የሀሉ ወምስለ ኵልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ተአምር ዘገብረ እግዚእነ ኢየሱስ ክርስቶስ መድኃኔ ዓለም ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም። ኦ አኀውየ ፍቁራን ውሉደ ቤተ ክርስቲያን ንዑ ስምዑኒ ወእነግረክሙ እለ ታፈቅርዎ ለመድኃኔ ዓለም ሎቱ ስብሐት። እምቅድመ ኵሉ ናፍቅሮ ለእግዚእነ ወፈጣሪነ በኵሉ ልብነ ወኵሉ ኃይልነ በከመ ይቤ ዳዊት ልበ አምላክ ከመ ያፈቅር ኀየል ኀበ አንቅዕተ ማያት ከማሁ ታፈቅር ነፍስየ ኀበ እግዚአብሔር። አፈቅረከ እግዚኦ በኃይልየ። ወንትአመን ቦቱ በከመ ይቤ ዳዊት ይኄይስ ተአምኖ በእግዚአብሔር እምተአምኖ በእጓለ እመሕያው ይኄይስ ተሰፍዎ በእግዚአብሔር እምተሰፍዎ በመላእክት። ኃይልየኒ ወዝክርየኒ እግዚአብሔር። ወ300 ይብሉ ነአምን በአሐዱ አምላክ እግዚአብሔር አብ አኃዜ ኵሉ ዓለም ወነአምን በአሐዱ እግዚእ ኢየሱስ ክርስቶስ ወነአምን መንፈስ ቅዱስ ወነአምን በአሐቲ ቅድስት ቤተ ክርስቲያን ወነአምን በአሐቲ ጥምቀት ለስርየተ ኃጢአት። ወበዝ ኀምስቱ እምነት ነአምን ወበኀምስቱ ስግደት ንሰግድ ሎቱ ለዘፈጠረ ኵሎ ፍጥረታተ። ዘይቤ ዳዊት እስከ ዚአከ ውእቱ ሰማያት ወእንቲአከ ይእቲ ምድር ዓለምኒ በምልኡ እንተ ሣረርከ። ወኢናመልኮ በባዕድ አምላክ ዘእንበሌሁ ወንሰግድ ክልኤተ ስግደታተ ለእሙ ድንግል ወለመስቀሉ ክቡር እስመ ተዐረዩ በክብር በከመ ይቤ ሐዋርያት ለእሉ ክልኤ ፍጡራን ስብሐተ ፈጣሪ ይደልዎሙ እስመ ተዐረዩ በክብሮሙ። አማልክቲሆሙሰ ለአሕዛብ ዘወርቅ ወዘብሩር ግብረ እደ እጓለ እመሕያው። አፍ ቦሙ ወኢይነቡ፣ ዓይን ቦሙ ወኢይሬእዩ፣ እዝን ቦሙ ወኢይሰምዑ፣ አንፍ ቦሙ ወኢያጸንዑ፣ እድ ቦሙ ወኢይገሱ፣ ወአልቦ መንፈስ ውስተ አፉሆሙ። ከማሆሙ ለይኩኑ ኩሎሙ እለ ገብርዎሙ። አምላክነሰ አምላከ አድኅኖ ውእቱ መድኃኔ ዓለም ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን ደቂቃ ለጽዮን ገበዘ አክሱም ለዓለመ ዓለም።